መርሐባ ብኩም ሐይሳም ወሐይሳት መተቅብለትና ምን ቴሌቪዝዮን ኤርትርያ ሰላም ኬ ዲብ ቀድም ክልለ ሰዓት ላ ዱሊል ሀላ አኽባር ግላ ቀድም እግልኩም ቱ ከእት ሰልፍ ለዐባይ አርእስ ለአኽባር። መህረጃን ኤርትርይን ስካን ሪያድ ወድዋራት ከሰታ። በዓል ሰልጠት ዕጨይ ሐይዋናት ከደን ዝያረት ወዳ። እት ሙዲርየት ዐዲ ኳላ ልሰርገል ለሀላ በርናምጅ ምህሮ እግል ዐባይ ትቀየማ። ቀድየት ሱርያ እባ ከስስ ህድግ ሰላም ገብአ ሀላ። ረኢስ ቭላድሚር ፑቲን ሑር መንጠቀት ትጃረት እግል ትትአሰስ ሰነድ ፈረማ። እብ ሰበብ መትባዳል ሓለት ጀው ብዝሓት ጀዛይር ልትገልበበ ሀለያ። መህረጃን ኤርትርይን ስካን ሪያድ ወድዋራ ስዑድያ ምን ዐድል በረ ላቱ መነዕ እብ መዳፍዐት ወስሙድ ፈሽላ እበ ትብል ስቅራት ማለ 28 ኖቨምበር እብ ወዚር ካርጅየት አሰይድ ዑስማን ሳልሕ ትከሰታ። ወካይል ውዛረት እዕላም ምነ አካን እብ አሳስ ለነድአው ሐብሬ፣ ወዚር ዑስማን ሳልሕ እብ መስኡለት ቀድያት ተንፊዝየት ሰፋረት ኤርትርያ ዲብ ሪያድ አሰይዳ ወይኒ ገብረእግዚኣብሄር፣ ቃኢድ ሀይአት አርካን ቅዋት በሐር ኮሎኔል መልአከ ተክለማርያም ወብዕዳም እንደ ተላ፣ እብ ደረሰ መድረሰት ጃልየት ኤርትርይን ዲብ ሪያድ ወሸባባት ጀብሀት ሸዕብየት እግል ዲሞቅራጥየት ወዐዳለት እተ ክምሰልሁመ፣ አንፋር ማሕበር ወጠን አዋልድ አንሳት ኤርትርያ ለትነዘመ ዐፈ ስወር ፍጥር ወስናዐት አሽቃል ብስር እደ ዐፋ። መስኡለት ቀድየት ተንፊዝየት ሰፋረት ኤርትርያ ዲብ ሪያድ አሰይዳ ወይኒ ገረዝግሄር ዲብ አስመዐተ ከሊመት፣ ሸዕብ ኤርትርያ ሕርየት ሐቆ ረክበ ስያደቱ እግል ለሐሽም ግድለ ትሩድ ክምሰል ሓለፈ ወዐውል ቃሊ ክምሰል ደፍዐ እንደ ሐበረት፣ እሊ እብ ዐውተ ለተሓለፈ ሸዕብ መትቀዳም እቅትሳድ እግል ለአክድ ሸክ ክምሰል አለቡ ሸርሐት። አሰይዳ ወይኒ እንደ አትሌት መህረጃን ጅንስየት ወጠን ለነአምር ወሰዋልፍ ሙጅተማዕ ለለሐሽም ወለለአወርስ ዒድ ምህም ክምሰልቱ እንደ አብርሀት፣ እትሊ ዶሮም ለቀደመው ጀሃት ሐመደት። መስኡል ጃልየት ኤርትርያ አሰይድ ዐብዱራሕማን ኢማም እብ ጀህቱ፣ ናይ ዮም ዓመት መህረጃን ዲብ መደት ሰላም ወመትረፋዕ ምን ዐድል በረ ላቱ መነዕ ገብእ ሰበት ሀላ፣ ተርጀመት ወለዘት ፍንቲት ክምሰል ቡ ሸርሐት። ሙሽተርከት እብ ጀህቶም፣ ውሕደቶም እንደ አተረደው፣ እግል ሰርገል መዳፍዐት ወዐማር እብ ዕጹፋት ክምሰል ከድሞ አከደው። እተ መናሰበት በራምጅ ፈን ወለውቀት ልትቀደም ዲብ ሀላ፣ እግል ደረሰ ፈዳብያም መድረሰት ጃልየት ኤርትርያ ዲብ ሪያድ ለትፈናተ ጅግራ እቱ ለተዓወተው ጀዋእዝ ተሀየበ። ናይ ዮም ዓመት መህረጃን አስክ ጅምዐት 30 ኖቨምበር እግል ለአተላሌ ቱ። መህረጃን ጃልየት ኤርትርያ ጅደ ወድዋራ ስዑድያ ሩእየት እብ ክድመት እበ ትብል ስቅራት ምን ዮም 21 አስክ 23 ኖቨምበር ክምሰል ገብአ ለልትዘከር ቱ። በዓል ሰልጠት ዕጨይ ወሐይዋናት ከደን ዝያድ 100 ሰብ መቅደረት ዐማር ወመራቀበት ርዝቅ ዕጨይ ወሐይዋናት ለሻረከው እቱ ዝያረት ምን ዮም 19 አስክ 24 ኖቨምበር ነዘማ። አግዳ ህደፍ ለዝያረት ዲብ ለትፈናተ ድዋራት ዐድነ ገብእ ለሀላ ወራታት መራቀበት ወዐማር ርዝቅ ዕጨይ ወሐይዋናት ከደን እግል ልርአው ምን ሕድ ተጃርብ እግል ልትባደሎ እተ ክምሰልሁመ ፍንጌ አንፋር ናይላ ሽቁል መዓወነት እግል ትደቀብ ክምሰልቱ ዲብ በዓል ሰልጠት መስኡል ፈርዕ ሕፍዘት ወዐማር ዕጨይ አሰይድ ሙሴ ሮቤል እግል ኤሪና ሐበራ። ለሰብ መቅደረት እምበል እሊ ዲብ እቅሊም ግብለት በሐር ቀያሕ እት ሐምስ ለአቃሊም ዲብ ሀላ ቀተሪ መራክዝ ሸትል፣ አካናት ገማል፣ መዳርስ፣ አካናት ዕባደት፣ ከዛናት ዐባይ ወብዕድ አካናት ዐማር እንደ ጌሰው ዲብ ክል ደዋይሕ ለሀላ ተጃርብ ፍንቱይ ምን ቅሩብ እግል ልርአው ወተጃርብ እግል ልክሰቦ ክምሰል ቀድረው አሰይድ ሙሴ እብ ተውሳክ ሸርሐ። ሙሽተርከት እተ ለሀበው ረአይ፣ አህምየት ለዝያረት እብ መጆብ አህደፋ እንደ ዘክረው፣ ፍንጌ ድዋራት ለሀላ ፈርግ አግቡይ ጽብጠት ምን ቅሩብ እግል ልርአው ክምሰል ቀድረው፣ ዲበ መጽእ ወክድ ለሰርጉል ወራታት እቱ ለሰደ ክምሰል ዐለ አከደው። መስኡል በዓል ሰልጠት ዕጨይ ወሐይዋናት ከደን እት ኤርትርያ አሰይድ አብርሃ ገርዛ ሄኒ፣ መሳልሕ አውለውያት እንደ ሀበው፣ እት ዕጨይ ወሐይዋናት ከደን ደረር ለአጀሩ አፍራድ ምን መዋዲቶም እግል ልትገሰው እንደ ትላከ፣ ሸዐብመ እት ክርዐቱ እግል ልትዓወን ተሐሰበ። እት ጅምሁርየት ግብለት ሱዳን፣ ጅምሁርየት ግብለት አፍሪቅያ፣ ድወል መንጠቀት ግብለታይ አፍሪቅያ፣ ሉዛን፣ ስዌስራ፣ እተ ክምሰልሁመ ቦሎኛ፣ ኢጣልያ ለነብሮ ኤርትርይን በራምጃት ዲፕሎማስየት ገቢል ሰርገለው። እብ አሳስ ለምነ አካናት ለበጽሐተነ ሐብረ ሰፊር ኤርትርያ ዲብ ጀምሁርየት ግብለት ሱዳን አሰይድ ዮሃንስ ተክለሚካኤል ምስል ወዚር ኻርጅየት ጅምሁርየት ግብለት ሱዳን ኒያን ዲንግ ኒያል እንዳ አማሕበራ እት ጠወሮት ዕላቀት ክልኤ ለደውለት ሀድጋ። እተ ልቃእ ናይ ታሪክ ወሕውትነት መዓወነት ክልኤ ለደውለት ወሸዐብ ዝያድ እግል ልጠወር ዲበ ልሰርገል በርናምጅ ክምሰል ሀድገው ምነ አካን ለበጽሐተነ ሐብረ አፍሀመት። ጃልየት ኤርትርይን ስካን አንጎላ እብ ጀሀቶም ብእት ለህሌት መርሐለት ሐዳስ ፍረ ተዕበት ኩሉ ሸዐብ ኤርትርያ ወሀድየት ለጀላብ ሕርየት ወዐድል ቤዛ ለሐልፈው ሹሀዳእ ክምሰልቱ እንደ ሸርሐ፣ እግል ረዘቆት ሰንዱቅ አማነት ሹሀዳእ ለልውዕል 6565 ዶላር ትበረዐው። ሰፊር ኤርትርያ ዲብ ጅምሁርየት ግብለት አፍሪቅያ ወድወል መንጠቀት ግብለታይ አፍሪቅያ አሰይድ ሳልሕ ዑመር እተ ክምሰልሁመ፣ ረኢስ ጃልየት ኤርትርይን ስካን አንጎላ፣ ዛምቢያ ወዚምባብዌ እብ ጀሀቶም፣ እብ መናሰበት መትረፈዕላ ዲብ ኤርትርያ ቅሩር ለጸንሐ መነዕ እተ ለወደው ወድግ፣ እበ ፍገሪት ስሙድ ወመዳፍዐት ሸዐብ ወሕኩመት ኤርትርያ ላተ ዐውቴ አሰናይነ ቤለው። እብ ጀህት ብዕደት ኤርትርይን ስካን መዲነት ቦሎኛ ኢጣልያ መትረፈዕላ ምን ዐድል በረ ላቱ መነዕ እተ ለወደው ዒድ መትዳላዮም እግል መዳፍዐት ወዐማር አከደው። እሊ ክእነ ዲብ እንቱ፣ ለጅነት መዓወነት ዓይለት ሹሀዳእ ሕጉዛም ዲብ ሎዛን ስዌስራ እግል ዓይላት ሹሀዳእ ለገብእ 10,000 ዶላር ክምሰል ትበረዐው ምን ውዛረት ዐመል ወረዓየት እጅትማዕየት ለበጽሐተነ ሐብሬ አፍሀመት። እት ሙዲርየት ዐዲ ዃላ ልሰርገል ለሀላ በርናምጅ ምህሮ እግል ዐባይ ዝያድ እግል ልትደቀብ ወደጉስ ቅዌት እግል ልትከረዕ እብ ተአስትህል እግል ልትከደም ክምሰል ወጅብ ትሸርሐ። መስኡል መታብዐት ምህሮ እግል ዐባይ መምህር ብርሃነ ደብረጼን፣ ሓለት በርናምጅ ምህሮ እግል ዐባይ እግል ትትቀየም ዲባ ገብአ ሀላ እጅትማዓት፣ ለበርናምጅ ፍገሪት ክምሰል ትረከበት ምኑ እንደ ሐበረ፣ ለበርናምጅ እግል ልትዐወት ወደጉስ እግል ኢልሳድፍ መዓወነት እዳረት ወመሓብር እግል ትዕበ አትፋቀዳ። መስኡል መክተብ ውዛረት ተዕሊም እተ ሙዲርየት መምህር ተስፋይ ስብሃቱ እብ ጀህቱ፣ እግል አብደዮት ቅዌት እብ መዓወነት ክለን መአሰሳት ሕኩመት ለገብአ ጅህድ ፍገሪቱ ለትትሐመድ ክምሰልተ እንደ ሸርሐ፣ ርክብት ለህሌት ዐውቴ እግል ትትሐፈዝ ወምኑ ወኬን እግል ቲጊስ ለሰደ ወራታት እበ ለትወቀለት እግል ለአተላሌ ክምሰል ወጅብ ሐበራ። ሙዲር ሙዲርየት ዐዲ ዃላ አሰይድ ዐንደ መስቀል አድሐኖም ህዬ፣ እብ ፍንቲት አንሳት ዲብ መሻረከት እንደ ኢልትሐደዳ መትጃግረት እግል ልግበአ እግል ልክደማ፣ ውላድ ህዬ መሻረከቶም እግል ለዓቡ እንደ አትፋቀዳ፣ እዳረት ሙዲርየት ዶራ ክምሰል ትቀድም አከዳ። ዲብ ሙዲርየት ዐዲ ዃላ ዲብ 22 እዳረት ደዋይሕ ለልትከምከመ 114 ደገጊት ህለያ። እት መዲነት ከረን እብ መዓወነት ውዛረት ተዕሊም ወናይ ሽቁል ሰብ ሽርከታ ለትፈናተ ምህናት መደት ስስ ወርሕ ለደርሰው 216 ሸባባት ዲብ ዮም 24 ኖቨምበር ደሐረው። ዲብ ዐደት ለመድሐራት መስኡል እዳረት ወማልየት መርከዝ ተእሂል ከረን አሰይድ ተስፋ ብርሃን መሀንሾ፣ ለሸባባት ካህረበት፣ ነሲጅ፣ አሽቃል ከላት፣ ጀላል ጭገር ወብዕድ ክምሰል ደርሰው እንደ ሐበረ፣ አግደ ሀደፍ ለተእሂል እብ መሻክል እጅትማዕየት ምን ድራሰቶም ለአትካረመው ሸባባት ምህነት በቅዓት እንደ ከስበው መናበረቶም እግል ለአጥፍሖ ሰዲ ክምሰልቱ ሐበረ። ለደርሰው ክል ወርሕ 600 ነቅፋ ዲብ ልትደፍዖ ድራሰቶም ክምሰል ታብዐው እንደ ሐበረ፣ እበ ለከስበው ምህናት ዒን እቅትሳድ እግል ለአድምኖ ቃድራም ክምሰል ህለው አብርሃ። ወኪል ውዛረት ተዕሊም እቅሊም ዐንሰበ አሰይድ መሐመድ ዑመር ዐብደላ እብ ጀህቱ፣ ለደርሰው ለሳድፎም ተሐድያት እንደ ተዐደው ለዳለ እግሎም ምህሮ እግል ዝያድ ምን አትመመው ዝያድ መስኡልየት ክምሰል ለአረፍዖም እንደ አትፋቀዳ፣ መናብረቶም እግል ለአጥፍሖ ክምሰል ቀድሮ ዳምን ክምሰልቱ ሸርሐ። ዲብ ውዛረት ተዕሊም ሙዲር ዓም ፈርዕ ምህሮ እግል ዐባይ ወሚድያ አሰይድ ገብረዝጊ ድማም ህዬ፣ ለደርሰው ለእሉ ከስበው አምር ዲብ መናብረቶም ነቅጠት ተቅይር እግል ለአምጽእ እግል ልክደሞ መክራ። ለደርሰው ዲበ ለሀበው ረአይ ለእሉ ረክበው አምር ዲብ መናበረት ተቅይር ሰበት ቱ፣ እብ ሽቁል እግል ልጠውሩ ክምሰልቶም አከደው። ፈርዕ ውዛረት ተዕሊም እቅሊም ዐንሰበ ምስል ሰብ ሽርከቱ እንደ ተዓወነ፣ አስክ እለ ዲብ አርበዕ ደውረት ዝያድ 400 ሸባባት ምህናት እንደ አድረሰ ክምሰል አትሐደረ፣ ዲበ መጽእ ወቅት ቅሩብ ህዬኒ ሕድ ለመስል በርናምጅ እግል ልሰርግል ልዳለ ክምሰል ሀላ ተአመረ። እት 11 እዳራት ደዋይሕ ሙዴርየት ገልዓሎ ወቅት ሽቅሎም ለአትመመው መስኡሊን እዳራት ደዋይሕ ወመቅርሐት ሽቅል ወልጃን ደገጊት እግል ልትበደሎ ምን ዮም 5 እስክ 22 ኖቨምበር ሕርያን እዳርይን ገብአ። ሙዲር ለሙዲርየት አሰይድ መሕሙድ እብራሂም ዲብ አስመዐ ከሊመት ለገብአ ሕርያን ሳፊ ወሻፍግ ክም ዐለ እንደ ሐበረ፣ ለተሐረው መስኡሊን እዳረት ደዋይሕ መመቅረሐት ሽቁል ወልጃን ደገጊት እንደ ደምና ለሐረዮም ሸዐብ እብ ቀልብ ናስሕ እግል ልክዶሙ መስኡልየት ራፍዓም ክምሰል ህለው አፍሀመው። ሙዲርየት ገልዓሎ ዝያድ 80,000 ስካን ብታ። ዲብ አኽባር ኻርጅ እግል ንትዓዴ ቱ። እብ ሩስያ፣ ትርክ ወኢራን እንደ ትነዘመ፣ ቀድየት ሱርያ ናይ ሰላም ወስያሰት ሐል እግል ትርከብ ወደሐን እንሳንየት እግል ትትሐፈዝ ለአመመ ህድግ ሰላም፣ ምን ዮም 28 ኖቨምበር እግል 11 ኢነቱ ዲብ መዲነት አስታና ካዛኪስታን ገብእ ሀላ። ወካይል ሕኩመት ሱርያ ወመትቃወመት ለዐድ ዲብ ህድግ ሻርኮ ክምሰል ህለው ዔማታት አኽባር ሸርሐያ። ለህድግ ሰላም እብ መትአታታይ ኻርጅ ወናይ ጂኦግራፍየት ወስያሰት መሳልሕ ድወል ድቁባት ወቀይ ረይም ዋዲ ለሀላ ደግሽ ሱርያ ሳምን ሰነቱ ዲባ እድቡር እተ ለሀላ መደት ጋብእ ሰበት ሀላ አህምየት ዐባይ ክምሰልቡ ለባካት ምን ቅሩብ ለደሉ መሐልሊን ስያሰት ለሐበሮ። ካልኣይ ርእስ ለህድግ ደማነት ናይላ ዲብ ሐልፋ ወርሕ ሰብተምበር ፍንገ መትቃወመት ወሕኩመት ሱርያ ዲብ እቅሊም እድሊብ ለትበጽሐት እትፋቅየት ሰላም አከዶት ክምሰል ገብእ ወካይል ናይላ ህድግ ለነዘመያ ሩስያ፣ ትርክ ወኢራን ሐበረው። እተ ሐልፋ ወርሕ ሰብተምበር ድዋራት እቅሊም እድልብ ብዙሕ ለከምክም ምን ሀለዮት ዐስከርየት ወዐዳወት ሕር መንጠቀት እግል ትትአሰስ ሩስያ ወትርክ ሐቆ አተፈቀያ፣ ዲብ አባካት ሰላም ምድት ክምሰል ጸንሐት ልትሀደገ። እብሊ ህዬ ደማነት ምን ሀለዮት ዐሳክር ሕር ላተ መንጠቀት እግል ትትአከድ ለልትበጸሕ እትፋቅየት ዲባ እብ ደግሽ ድምርት ለህሌት ወምዋጥኒና አሪ ልጁእ ወመትሸዕታር ጋብእ ለሀለ ሱርያ ዲብ አምጽኦት ሰላም ዳይመት አህምየት ዐባይ ክምሰልቡ ልትሐበር። ረኢስ ሩስያ ቭላድሚር ፑቲን ፍንገ ድወል ተጀሙዕ እቅትሳድ ዩሮ ኤስያ ወኢራን ሕር መንጠቀት ትጃረት እግል ትትአሰስ ለለአቀድር ሰነድ ፈረማ። መጅልስ ሱርያ በህለት ዱማ ለሕር መንጠቀት ናይ አሶት ስታት ዲብ መአንበት ናይ እሊ ክምሰል ሳደቃቱ ተቃሪር ለሐበሮ። እብሊ ኢራን ነፈር ናይላ ሩስያ፣ አርሜንያ፣ ቤላሩስ፣ ካዛኪስታን ወኪርጊዝስታን ለከምክም ተጀሙዕ እቅትሳድ እግል ትግባእ ክምሰል ቀርበት ትሸርሐ። ለዲብ ሰነት 2015 ለተአሰሰት እብ ሩስያ ለትትመራሕ ተጀሙዕ ሸራከት እቅትሳድ እንዳ ከልቃ ወአተረዳ መስኩበት እጅትማዕየት ወእቅትሳድ እግል ለአድምን ለአመመ ክምሰልቱ ተቃሪር ለሐበሮ። ኢራን ሐቆ ተሓበረት እቱ እግል ኖሳ እንደ ትነፈዐት ለተጀሙዕ ዝያድ ደማነት እቅትሳድ ክምሰል ተሀይቡ ሰብ መቅደረት ለሐብሮ። ረኢስ ፑቲን ለእግል ኢራን እተ ተጀሙዕ እግል መትሓባራ ምስል ሩስያ ለባተ ዐላቀት ዲብ አተረዶት ለሰደ ክምሰልቱ ዲብ ሐልፈ ወርሕ ኦገስት ሻርሕ ዐላ። ተጀሙዕ እቅትሳድ ዩሮ ኤስያ ናይ ዐፍሽ ወአዳም ወራታት ትጃረት ሐረከት ሑር ለሰምሕ ቱ። እብ ሰበብ መትባዳል ሓለት ጀው ደረጀት ሐፋነት ዲብ ዘይድ መጽኡት ህሌት መትመላእ እብ አብሑር ዲብ ምሒጥ ሰላም ብዝሓት ጀዛይር ልትገልበበ ክምሰል ህለያ ተሐበራ። ሐተ ምና እበ ብቆት እደ ጋብአት እታ ለህሌት ጀዚረት ጎራ ናይ ህንድ ክምሰልታ ለሰብ መቅደረት ለመጃል ዲብ ለሐብሮ፣ ዲብ ሐልፈት ሰነት ብዙሕ ዲብ ባካትላ ጀዛይር ክምሰል ትገልበባ፣ ለጀዚረትማ አሰሩ ጻብጠት ክምሰል ህሌት ሸርሐት። እብ አሳስ ሐብሬ ዐባይ ዐድላ ጀዚረት እተ ሐልፈ 20 ሰነት ዝያድ ሰር ምን ፊሒናሃ ክምሰል ትሸመማ፣ ብዙሕ መክሉቅ ወአህምየት ለቡ ድባዕ ክምሰል ደመረ ተአመረ። ሙነዘመት መጅልስ ቅራን ዲብ ዮም 27 ኖቨምበር ዲበ ለአፍገረቱ ተቅሪር፣ ለዐበ እቅትሳድ ለዓለምና ለመልካ 20 ድወል እድንያይት ሐፋነት እግል ትራቅባ ለፈግረ በርናምጅ ዲብ ወክዱ እግል ልሰርግላ ለነስአያሃ መባደረት አስክ እላ ካፍየት ክምሰል ኢኮን ሐዘረት። አኽባር ዲብላ ታምም ሀላ።